ଶନୈଶ୍ଚରାୟ ସ୍ୱାହା, ଓଁ ଶନୈଶ୍ଚରାୟ, ଓଁ ଶନୈଶ୍ଚରାୟ ସ୍ୱାହା, ଓଁ ଶନୈଶ୍ଚରାୟ। ଏଟା କାବୁରଟା। ହେଟା ସବୁବେଲେ କହୁଛନ୍। ଆମର ଗାଁ ନେମା ଯିମା ପିଲେ ପିଉକେ। ଆମର ଗାଁ ଯିମା। କେନ୍ତା? ଖୁଲି ଯାଏ ଗୋ। ଏ ବତି ଜଲୁଥିବା, ବତି ଜଲୁଥିବା ନେବ। ଆଉ ରାତି 11 ବଜେ ହିଁ ଆସ୍ଲେ ଘରକେ। ଆଉ ଇଟା ସକାଳୁ ଇଟା ଫିର୍ ସେ ଡ୍ରେସିଂ, ମାନେ ମୁଡ଼ର ଷ୍ଟିଚ୍ଟା, ଯେନ୍ ମୁଡ଼ର ଅପରେସନ୍ ହେଇଥିଲା, ଷ୍ଟିଚ୍ ଖୁଲେଇ କରି ଆସିଥିଲେ। ଆଉ ମୁହଁର ଯେନ୍ ସର୍ଜରୀ ହେଇଛେ, ସେଟା ଷ୍ଟିଚ୍ ନାଇଁ ଖୁଲାବାର୍, ଅନ୍ୟ ଦିନ ଖୁଲେଇ ଯିବେ। ଆଉ ଇଟା ଏବେକା ଡ୍ରେସିଂ କରବାର୍ ଲାଗି ଆମର୍ ପାଖର୍ ହସ୍ପିଟାଲକେ, ନାରାୟଣପୁରକେ ହିଁ ଯାଉଥିଲେ, ସେନିକେ ଯାଇକରି ଡ୍ରେସିଂ କରି କରି ପଲେଇ ଆସ୍ମି ବୋଲିକରି। ଆଉ ଇଟା ଏଇ ଟାଇମ୍ରେ ତାଙ୍କର୍ ସାଙ୍ଗମାନେ ବି ଆସିଥିଲେ, ବିଏମପୁର ବ୍ଲକର ଦେଖି ଆସିଥିଲେ। ତାମାନେ ସେମାନେ ଜାନଲେ ଘରକେ ଆନଲେନ ବୋଲିକରି ଜାନଲାକେ ସେମାନେ ସଡନ୍ ହିଁ ସକାଳୁ ସକାଳୁ ହିଁ ଏନ୍ତି ପଲେଇ ଆସିଥିଲେ। ଆଉ ଏଇଟା ସକାଳୁ ଫିର୍ ସେ ଡ୍ରେସିଂ କରି ନେଲା ବେଲେ ହିଁ ସେମାନେ ବି ଘରକେ ଯାଉଥିଲେ। ଆଉ ଫିର୍ ମାନେ ଫିର୍ ବି ଆଖିର ଚେକଅପ୍ଟା ଅଛେ ତାଲି, ସେଟା ନାଇଁ କରବା, ସେଟା ଭୁବନେଶ୍ୱର ଯାଇକରି କରାହେବା। ତ ବର୍ତ୍ତମାନ ଡ୍ରେସିଂ ଲାଗି ଯାଉଛନ୍। ବିହା ହେଲ, କାଁ କରି ନି ନେଲ ଯେ କହିଦିଅ। ସେନେ ବେଶୀ ଗରମ ହଉଥାଏ। ଏଇ ଥଣ୍ଡା ଜାଗା ବିହା ହେଇଯାଉନ। ଇଟା ଥଣ୍ଡା ଆଏବା, ଇଟା ତ ଖରା ହଉଛେ। ତାକର୍ ଗାଁରେ। ଏବେ ଯିବା କେ? ଏ କାଇଁ ଯାତା? ଚା ପିଇ ଯିବା। ନାଇଁ ପିଟବ। ପାଇଲ କେବେ? ପିଟସୁଁ, ପିଟସୁଁ। ହଁ, ପିଟସୁଁ। ଖାଇବାର୍ ଲାଗି ଜଣ ହଉଛେ ତ। ଆଉ ଏଟା ସୁନୀଲକେ ଦେଖି ଆସିଥିଲେ ନାନୀ ଘରେ, ମାମୁଁ ଘରେ, ତାପରେ ଝିଆରୀ ବି ଆସିଛନ୍। ପ୍ରାୟ ସମସ୍ତେ ହିଁ ଏନ୍ତା ଦେଖି ଆସୁଛନ୍, ତ ବହୁତଟେ ଆସୁଛନ୍। ସମସ୍ତଙ୍କରଟା ତ ଏନ୍ତି ଭିଡ଼ିଓ ସବୁବେଲେ କରି ବି ନାଇଁ ହେବାର୍, ତ ନାଇଁ କରବା। ଆଉ ଯେତେବେଲେ ଟିକେ ଫୁରସତ୍ ହେଲେ ମୋବାଇଲ୍ ଧରିଥିଲେ ହିଁ କରିଦଉଛେଁ। ତ ଏଇଟା ସମସ୍ତଙ୍କର ମାନେ ଗୁଟେ ସପ୍ତାହରଟା ପ୍ରାୟ ଗୁଟେ ଭିଡ଼ିଓରେ ହିଁ ପଲେଇ ଆସିଛେ। ତ ଏଇଟା ସମସ୍ତେ ତାମାନେ ଆସୁଛନ୍, ଯିଏ ରାତିରେ ରହବାର୍ କଥା ରହୁଛନ୍, ଆଉ ଯିଏ ବି ଏନ୍ତି ସଡନ୍ ବି ପଲେଇ ଯାଉଛନ୍ ଆସିକରି ଦେଖିକରି। ତ ଏଇଟା ମାମୁଁ ଘରେ ଆଉ ନାନୀ ଘରେ ରାତିରେ ରହିଥିଲେ, ଆଉ ଏଇଟା ସକାଳୁ ଯାଉଛନ୍। ଆଉ ଏଇଟା ଶନିବାର ଦିନ ପୂଜା ଥିଲା, ଶନି ମେଳା ଥିଲା, ତ ଏଇଟା ପୂଜା ଚାଲିଥିଲା। ଆଉ ଏ ଟାଇମ୍ ତକ୍ ତାମାନେ ପୁରା ଭଲ୍ ହେଇ ସାରିଲେନ, ପୁରା ଭଲ୍ ମାନେ ଠିକ୍ ଠାକ୍ ଲାଗଲାନ ଏକା। ଆଉ ଆଖିର ବି ଚେକଅପ୍ କରି କରି ଆସି ସାରିଛନ୍, ଆଉ ଷ୍ଟିଚ୍ ବି ସବୁ ଅଲରେଡ଼ି ଖୁଲି ଖୁଲା କରି ଆସି ସାରିଛନ୍। ଆଖିର, ସରି, ମୁହଁର ସର୍ଜରୀର ଯେନ୍ଟା ଷ୍ଟିଚ୍ ଥିଲା, ସେଟା ବି ଖୁଲେଇ କରି ଆସିଛନ୍, ଆଉ ଆଖି ବି ଚେକଅପ୍ କରି କରି ଆସିଛନ୍, ସେଟା ବି ଇମ୍ପ୍ରୁଭ୍ ହଉଛେ, ବର୍ତ୍ତମାନ ଠିକ୍ ଅଛନ୍। ତ ଏଇଟା ପୂଜା ଚାଲିଥିଲା, ଶନିମେଳା ପୂଜାଟା ଚାଲିଥିଲା ଘରେ। ଜଲ୍ଦି ଖୁଲ, ପୂଜା ସରିଯା। କେତେବେଲୁ ପୂଜା ଷ୍ଟାର୍ଟ ହେଲାନ? ଏନେ ଘିଅ ଡବା ଦେଇଦିଅ। ହଁ, ହେନେ ଅଛି। ହେନେ, ହେନେ, ହେନେ ଅଛି ଘିଅ ଡବା, ହେନେ ଅଛି। ଉପରେ, ଉପରେ। ନାଇଁ, ଆରଟା। ହଁ। ମାରବୁ। ପକାବୁ ନାଇଁ, ଧୀରେ ଧୀରେ ନେ। ଗାଡ଼ିର ସେପଟୁ କରି ଚାଲ। ଓଜନ କରୁଛି କେ? ନାଇଁ କରେ। ଧୀରେ ଧୀରେ ନେ। ହେ ଆଡ଼େ ନେ, ତୋର ଭାଉଜର ଆଡ଼େ ନେ। କଦଲୀ କେ ହେନେ ବାଢ଼ି। ରାଂ ରାହୁ ମହାକରାୟ, ରାହୁ ମହାକରାୟ, ରାହୁ ମହାକରାୟ ନମୋ ନମଃ। ପାଦାମ୍ବୋଜେ ଶୁଦ୍ଧୋଦକଂ ସ୍ନାनं ଗନ୍ଧଂ ନମଃ। ଲଲାଟେ ସିନ୍ଦୂରଂ ସମର୍ପୟାମି। ମାର୍ ଲାଗବେ ଫେର୍। ଅଲଗା ଅଲଗା ବସ। ରାହୁ ମହାକରାୟ ନମୋ ନମଃ। ରାହୁ ମହାକରାୟ ଚରଣାରବିନ୍ଦ ଭିତରେ ଧ୍ୟାନ ପୁଷ୍ପଂ ସମର୍ପୟାମି। ଗୁଣ ଗାଇ କର ଆଶୀର୍ବାଦ। ଜୟ ବାପୁର ତିନି ମାଙ୍କଡ଼, ଜଣେ ଆଖି, ଜଣେ ପାଟି, ଚାଲିଛି ସେମାନଙ୍କର। ଶେଫାଲି ଯା, ଶେଫାଲି ଯା, ତୋର ମାମା। ମୁଡ଼ିଆଟେ ମାର, ନାଇଁ, ନାଇଁ। ମୁଡ଼ିଆଟେ ମାର। ଆଉ ଏଟା ଭଞ୍ଜାଟେ ଆଇସିଥିଲେ ଆଉ ନାନୀ ଆଇସିଥିଲେ। ଆଉ ହେନ୍ତା ତ ପୂଜାରେ କାହାକେ ଡକାଡୁକି ବି ନାଇଁ କରି, ଘରେ ଘରେ ହିଁ ପୂଜାଟା ଏଟା ଥିଲୁ ସମସ୍ତେ। ପୂଜା ଯେନ୍ କରାହେଲା, ବାହାରୁ କାହାକେ ବି କୁହାକୁହି ନାଇଁ କରିଥାଇ। ବାକି ଭଞ୍ଜା ଜଣେକର୍ ଗୋଡ଼୍ ଧୁଇବାର୍ କଥା, ତ ପୂଜା ସରଲା ପରେ ବୋଇଲେ ଏଟା ଗୁଟେ ଭଞ୍ଜାକେ ଡକା ହେଇଥିଲା ବୋଇଲେ ସେ ନାନୀ ଆଉ ଭଞ୍ଜା ଏଟା ଆଇସିଥିଲେ। ତ ଦାଦା ନାନୀ ଦୁଇ ଜଣ ଯାକ ଏଟା ଭଞ୍ଜାକେ ଗୋଡ଼୍ ଧୋଉଥିଲେ। ଗୋଡ଼୍ ଧୁଇବାର୍ ଲାଗି ହିଁ ଡକା ହେଇଥିଲା, ବାକି କାହାକେ ଏନ୍ତି ଡକା ନାଇଁ ହେଇଥାଇ। ଟିକେ ନେବେ, ହେଟା ଗାଧି ଗୁଧା କରି ଆଇବେ। ଏ ବତି ଜଲୁଥିବା, ବତି ଜଲୁଥିବା ନେବ, ପଛେ ଲଦବ। ନାଇଁ, ନାଇଁ, ଆନି ଦିଅ, ହେ ସାଙ୍ଗେ କିଛି ନାଇଁ। ହେଟା ବାହାରେ ଥିବା ଘରେ। ଟିକେ ଅନବକ୍ସିଂ କର। ଲଲିପପ୍, ଚକୋଲେଟ୍। ଏଟା କାବୁରଟା। କାବୁର ଲାଗି ଅନା ହେଇଛି। ଆରେ ବାବୁ, ବାବୁ ବି ପଲେଇ ଆଲା, ଦେଖଲା ଯେନ୍ତା। ମୁଇଁ ବି, ମୁଇଁ ବି, ମୁଇଁ ବି, ମୁଇଁ ବି ବୋଲଛେ। କାଁ କରବୁ ତୁଇ? ଏଟା ତୋରଟା ନାଇଁ କି ତାରଟା ବି ନାଇଁ। ଆଉ ଏଟା ସନ୍ଧ୍ୟା ଟାଇମ୍ ଥିଲା, ଖରା ଦିନଟା ବୋଇଲେ ସକାଳୁ ତ ହେନ୍ତା ଏକା କେହି ବି ଆସି ନାଇଁ ପାରନ୍ ଏକା। ଯେତେ ଖରା ହଉଛେ ଯେ, ବହୁତ ଖରା ହିଁ ହଉଛେ, ପୁରା ମୁହଁ ପୁରା ଜଲି ଜୁଲା ଯାଉଛେ, ପୁଡ଼ି ଗଲା ଟାଇପ୍‌ର ଲାଗି ଯାଉଛେ। ତ ହେନ୍ତି ତ ସକାଳୁ କେହି ନାଇଁ ଆସିପାର, ସନ୍ଧ୍ୟା ଟାଇମ୍ ହେଲେ ପ୍ରାୟ ସମସ୍ତେ ହିଁ ଆସୁଛନ୍ ଦେଖି। ତ ଏଇଟା ଆସିଥିଲେ ବନ୍ଦନା କଟାରୁ ଆସିଥିଲେ ସମସ୍ତେ ଦେଖି, ଝିଆରୀ ଆଉ ତାଙ୍କର ସବୁ ଦେରେନ୍ ଜେଠେନ୍ ମାନେ ସମସ୍ତେ ସେଟା ଆସିଥିଲେ। ଆଉ ନାନୀ ବି ତ ସେମିତି ସକାଳୁ ସେ ଆସିଥିଲେ ଆଗରୁ। ତ ସେମାନେ ସମସ୍ତେ ଏଇଟା ଆସିଥିଲେ ଆଉ ବସିଥିଲେ, ଆଉ ବେଶୀ ଟାଇମ୍ ବି ନାଇଁ, ଏମିତି କମ୍ ଟାଇମ୍ ଟିକେ ରହିକରି ଦେଖିକରି କଥାବାର୍ତ୍ତା ହେଇକରି ହିଁ ଗଲେ। ହେଟା ସବୁବେଲେ କହୁଛନ୍, ବିହାଘର ଯିମୁ ବୋଲି ସବୁବେଲେ କହୁଛନ୍। ଲାଇଟ୍ ଜଲେଇ ଦେ ରେ। ଆମର ଗାଁ ନେମା ଯିମା ପିଲେ ପିଉକେ। ଆମର ଗାଁ ଯିମା। କେନ୍ତା? କାଣା? କହିଦିଅ, କହିଦିଅ। କେତେବେଲେ କହିଲ? ମତେ କେତେବେଲେ ନି କହି ତ ମତେ? ମତେ ନି କହି। କାଣା? ମୁଦଲି କି? ଆମେ ବି ତ ମୁଦଲି। ହଁ। ଆଉ ଏ ଟାଇମ୍‌ରେ ଏଇଟା ଆମେ ବସିଥିଲୁ ବାହାରେ, ସମସ୍ତେ ହିଁ ବସିଥିଲୁ, ମାନେ ଥଣ୍ଡା ଥଣ୍ଡା ଲାଗୁଥିସି ବାହାରେ, ଦୁଆରେ ପବନ ଟିକେ ଟିକେ ଆସୁଥିସି ବୋଇଲେ ବସିଥିସୁଁ ଏ ଟାଇମ୍‌ରେ ବାହାରେ ଏକା, କେତେ କୁଲର୍‌ରେ ରହେମୁ ବୋଲିକରି। ଆଉ ଏଇଟା ଏ ଟାଇମ୍‌ରେ ହିଁ ତାଙ୍କର ସାଙ୍ଗ ଦୁଇଟା ଆସିଥିଲେ, ଆଉ ନାନୀ ଗୁଟେ ବି ଆସିଲେ ଏ ଟାଇମ୍‌ରେ ଏକା ଏଇଟା କମଶ୍ରୀପାଲିର। ଆଉ ତାଙ୍କର ସାଙ୍ଗମାନେ ତ ଅନ୍ଧାର ହେଲେ ହିଁ ଆଏସନ୍ ଆଉ ଟିକେ ମସ୍ତି କରସନ୍ ସମସ୍ତେ ଆଉ ଯାଏସନ୍। ତ ଏଇ ଭିଡ଼ିଓକେ ମୁଇଁ ଏତ୍କିରେ ହିଁ ଏଣ୍ଡ କରମି, ଦେଖା ହେମା ଗୋଟେ ନେକ୍ସଟ ଭିଡ଼ିଓରେ। ସେତେବେଲେ ତକ୍ take care, bye bye all.